ହେଲା। ହଉ, ଠିକ୍। ନମସ୍କାର, ମୁଁ ନିମାଇ ଚରଣ ପାତ୍ର, ଆପଣମାନଙ୍କୁ ଆମ ଚ୍ୟାନେଲକୁ ହାର୍ଦ୍ଦିକ ସ୍ୱାଗତ ଜଣାଇ ଆରମ୍ଭ କରିବା ଆଜି ନବମ ଶ୍ରେଣୀର ଗଣିତ 1C ଅନୁଶୀଳନୀର। ତ ପ୍ରଥମ ପ୍ରଶ୍ନ ଦେଲା, ଅବଜେକ୍ଟିଭ ଗୁଡ଼ିକ ଦେଖିବା, ଯୋଉଟାକି ଠିକ୍ ଉତ୍ତରକୁ ବାଛିକରି ଆମେ ଶୂନ୍ୟସ୍ଥାନ ପୂରଣ କରିବା। ତ ଦେଲା କ'ଣ ପ୍ରଶ୍ନରେ? Modulus of A equal to ହେଲା ଆମର 3, modulus of B equal to 4 ହେଲେ A into B ର ଉପାଦାନ ସଂଖ୍ୟା କେତେ? ଅର୍ଥାତ୍ A into B, modulus of A into B equal to କେତେ, ଏହା କହିଛି। ତ modulus of A into B ର ଅର୍ଥ ହେଲା modulus of A equal to ଯଦି 3 ହେଲା, ତାହେଲେ ଆମେ 3 ଲେଖିଦେଲା, into modulus of B equal to କେତେ ଦେଇଛି? 4 ଦେଇଛି, ତ 4 କରିବା। 3 ଇଣ୍ଟୁ 4 କଲେ ହେଲା କେତେ? 12। 12 କୋଉ ଅପସନ୍ ଦେଲା? ଆମର D option ଦେଲା। କରେକ୍ଟ ଆନ୍ସର ହେଇଗଲା D option. ତ ଠିକ୍ ସେଇପରି modulus of A equal to ଯଦି 3 ହେଲା, ତାହେଲେ A into A, ତାର ଅର୍ଥ କ'ଣ? 3 ଇଣ୍ଟୁ, A into A ର ଅର୍ଥ କେତେ ହେଲା? A ର ଭ୍ୟାଲୁ ଯଦି 3 ହେଲା, ତ 3 ଇଣ୍ଟୁ 3 ଇକ୍ୱାଲ ଟୁ କେତେ ହେଲା ଆମର? 9 ହେଲା। 3 ଇଣ୍ଟୁ 3 ଇକ୍ୱାଲ ଟୁ 9। 9 କୋଉ ଅପସନ୍ ଦେଇଛି ଦେଖିବା। ତ modulus A union B equal to ଦେଲା ଆମର କେତେ? 15। ଆଉ modulus of A equal to ଦେଲା 12 ଏବଂ modulus of B equal to 6 ହେଲେ modulus of A intersection B equal to କେତେ? ତ modulus of A intersection B equal to କ'ଣ ହବ? Modulus of A intersection B equal to modulus of A plus modulus of B minus modulus of A union B ହେଇଯିବ। ତ ମଡୁଲସ୍ ଅଫ୍ A ର ଭ୍ୟାଲୁ କେତେ? ମଡୁଲସ୍ ଅଫ୍ A ର ଭ୍ୟାଲୁ ହେଇଗଲା ଆମର କେତେ? 12 ହେଇଗଲା, ପ୍ଲସ୍ ମଡୁଲସ୍ ଅଫ୍ B ର ଭ୍ୟାଲୁ ହେଇଗଲା କେତେ? 6 ହେଲା, minus modulus of A union B, A union B ର ଭ୍ୟାଲୁ ହେଲା କେତେ? 15 ହେଇଗଲା। ଠିକ୍ ଅଛି। ତାପରେ 12 ପ୍ଲସ୍ 6 ଆମେ ଯଦି କରିବା, ତାହେଲେ ହେଇଗଲା କେତେ? 18। 18 ମାଇନସ୍ 15, 18 ମାଇନସ୍ 15 ଇକ୍ୱାଲ ଟୁ ହେଇଗଲା କେତେ? 18 ମାଇନସ୍ 15 ଇକ୍ୱାଲ ଟୁ ହେଲା କେତେ? 3 ହେଇଗଲା। ତ 3 ହେଲା ଆମର କରେକ୍ଟ ଆନ୍ସର, ଅର୍ଥାତ୍ A intersection B equal to ହେଇଗଲା କେତେ? 3 ହେଇଗଲା। ଯୋଉ ଅପସନ୍ ଅଛି ଦେଖିକି କରିବା, ଏ ଅପସନ୍ ଅଛି। ତ ଆମେ ଏବେ ଯିବା ନେକ୍ସଟ ପ୍ରଶ୍ନ। କ'ଣ ଦେଲା? A union B equal to ଦେଲା 10, A union B equal to ଦେଲା 10 ଏବଂ A intersection B equal to 0 ହେଲା ଏବଂ modulus of A equal to 4 ହେଲେ ମଡୁଲସ୍ ଅଫ୍ B ର ଭ୍ୟାଲୁ କେତେ? ଏଇଟା କହିଛି ପ୍ରଶ୍ନରେ। ତ ଯଦି A intersection B equal to ଯଦି 0 ହେଇଗଲା, ତାହେଲେ A union B equal to କ'ଣ ହବ? A union B equal to ହେଇଯିବ modulus of A plus modulus of B ହେବ। ତ A union B ର ଭ୍ୟାଲୁ ହେଇଗଲା କେତେ ଆମର? 10 ହେଇଗଲା, equal to modulus of A ର ଭ୍ୟାଲୁ ହେଲା କେତେ? 4 ହେଇଗଲା, ପ୍ଲସ୍ ମଡୁଲସ୍ ଅଫ୍ B ଦେଇଛି। ତ modulus of B equal to କ'ଣ ହେବ? 10 ମାଇନସ୍ 4 ହେଇଯିବ। ଏ ପ୍ଲସ୍ 4 ଏଇପଟକୁ ଆସିଲେ କ'ଣ ହେବ? ମାଇନସ୍ 4 ହେଇଯିବ। ଅର୍ଥାତ୍ modulus of B equal to ହେଇଯିବ 10 ମାଇନସ୍ 4 ଇକ୍ୱାଲ ଟୁ 6। ଠିକ୍ ଅଛି, ଆମର 6 ହେଲା କରେକ୍ଟ ଆନ୍ସର। ତାପରେ ଯିବା ଦେନ ଦେଲା A union B equal to 5, modulus of A equal to 10 ଦେଲା, modulus of B equal to 3 ହେଲେ modulus of A union B equal to କେତେ ହେବ? ଯେତେବେଳେ A intersection B equal to 5 ହଉଛି, ତ ଯଦି ମଡୁଲସ୍ ଅଫ୍ A union B ର ଫର୍ମୁଲା କ'ଣ? Modulus of A union B equal to ହେଲା modulus of A plus modulus of B। ତ ମଡୁଲସ୍ ଅଫ୍ A union B ର ଫର୍ମୁଲା କ'ଣ ହେଇଗଲା? Modulus of A plus modulus of B। Modulus of A ର ଭ୍ୟାଲୁ କେତେ ହେଲା? 10 ହେଇଗଲା। 10 ପ୍ଲସ୍ ମଡୁଲସ୍ ଅଫ୍ B ର ଭ୍ୟାଲୁ ହେଇଗଲା କେତେ? 3। 10 ପ୍ଲସ୍ 3 ଇକ୍ୱାଲ ଟୁ ହେଇଗଲା କେତେ? 13। 13 ଆମର କୋଉ option? D option correct answer ହେଲା ଆମର। ତ modulus of A equal to 5, modulus of B equal to ବି 5 ହେଲା, ତ A intersection B equal to ଯଦି 3 ହଉଛି, ତାହେଲେ modulus of A delta B equal to କେତେ ବୋଲି କହୁଛି। ତ A delta B ର ଫର୍ମୁଲା କ'ଣ? Modulus of A delta B equal to ହଉଛି modulus of A plus modulus of B minus 2 into modulus of A intersection B। ଏଇ ଫର୍ମୁଲା ଆମେ ପୁଟ୍ କରିପାରିବା। ତ ମଡୁଲସ୍ ଅଫ୍ A ର ଭ୍ୟାଲୁ ହେଲା କେତେ? 5 ହେଇଗଲା। 5 ପ୍ଲସ୍ ମଡୁଲସ୍ ଅଫ୍ B ର ଭ୍ୟାଲୁ ବି ହେଲା ଆମର କେତେ? 5, ମାଇନସ୍ 2 ଇଣ୍ଟୁ A intersection B ର ଭ୍ୟାଲୁ କେତେ? 3। A intersection B ର ଭ୍ୟାଲୁ 3 ହେଲା, 3 ଲେଖିଦେବା। 5 ପ୍ଲସ୍ 5 ହେଲା ଆମର କେତେ? 10। ତ 10 ଇକ୍ୱାଲ ଟୁ 10 ମାଇନସ୍ 2 ଇଣ୍ଟୁ 3 କଲା କେତେ ହେଲା? 6 ହେଲା। 10 ମାଇନସ୍ 6 ଇକ୍ୱାଲ ଟୁ ହେଲା ଆମର 4। 4 ଅପସନ୍ କରେକ୍ଟ ଆନ୍ସର ହେଲା। A delta B equal to ହେଇଗଲା ଆମର କେତେ? 4। ତ ଠିକ୍ ସେଇଭଳିଆ A minus B equal to ହେଲା 5 ଓ B minus A equal to 7 ହେଲେ A delta B equal to କ'ଣ? A delta B ର ଆମର ଏଇଠି ଫର୍ମୁଲା କ'ଣ ହେଇଯିବ? Modulus of A minus B union B minus A ହେଇଯିବ। ୟୁନିୟନ ହେଲା ମାନେ କ'ଣ? ଯୋଗ ହେଇଗଲା। ତ ତ 5 ପ୍ଲସ୍ 7 ହେଇଯିବ। ଏଇଟା ହେଲା ଆମର 5 ପ୍ଲସ୍ 7 ଇକ୍ୱାଲ୍ ଟୁ 12 ହେଇଗଲା। 12 ଆମର କୋଉ option? B option correct answer ହେଇଗଲା। ତାପରେ ଯିବା ନେକ୍ସଟ ପ୍ରଶ୍ନ। A union B equal to ତାହେଲେ ଆମର କେତେ? 10 ଓ A intersection B equal to 3 ହେଲେ A delta B equal to କେତେ କହିଛି। ତ A delta B ଏଠି ଫର୍ମୁଲା କୋଉଟା ପଡ଼ିବ? A delta B equal to ହେଇଯିବ A union B, modulus of A union B minus modulus of A intersection B। ତ modulus of A union B equal to ହେଲା କେତେ ଆମର? 10। 10 ମାଇନସ୍ A intersection B ହେଲା କେତେ? 3। 10 ମାଇନସ୍ 3 ଇକ୍ୱାଲ୍ ଟୁ ହେଲା କେତେ? 7। 7 ଆମର କ'ଣ ହେଇଯିବ? କରେକ୍ଟ ଆନ୍ସର, ଅର୍ଥାତ୍ C option ଆମର କରେକ୍ଟ ଆନ୍ସର ହେଲା। ତ ଆମେ ପ୍ରତ୍ୟେକ କ୍ଷେତ୍ରରେ x ଓ y ର ମାନ ନିର୍ଣ୍ଣୟ କରିବା ପ୍ରଶ୍ନ ଦେଇଥିଲା। ତ ଏଥିରେ କ'ଣ କରିବା ଆମେ? X ଓ y କିପରି ଆମେ ନିର୍ଣ୍ଣୟ କରିବା? ତ ଏଇଟା ଦେଲା ଗୋଟିଏ କ୍ରମିତ ଯୋଡ଼ି, ଏଇଟା ବି ଗୋଟେ ଯୋଡ଼ି ଦେଲା। ତ ୟାର ପ୍ରଥମ ସହିତ ୟାର ପ୍ରଥମ ସଂଖ୍ୟା ନେବା। ତ 2 ମାଇନସ୍ x equal to କି ହେଇଗଲା ଆମର? 4 ହେଇଯିବ। 2 ମାଇନସ୍ x equal to ହେଇଗଲା 4। ତ x କୁ ଆମେ ଆର ପଟକୁ ନେଇଗଲେ କ'ଣ ହେଇଯିବ? 2 ଆଉ 4 କୁ ଏପଟେ ଯଦି ଆଣିବା, ମାଇନସ୍ 4 ହେଇଯିବ, ଆଉ x ଆର ପଟକୁ ଗଲେ କ'ଣ ହେଇଯିବ? ପ୍ଲସ୍ x ହେଇଯିବ। ମାଇନସ୍ x କ'ଣ ହେଇଗଲା ଏଇଠି? ପ୍ଲସ୍ x ହେଇଗଲା। ତାର ଅର୍ଥ x equal to କେତେ ହେଇଯିବ ଆମର? 2 ମାଇନସ୍ 4 ଇକ୍ୱାଲ୍ ଟୁ କେତେ? ମାଇନସ୍ 2। ତ x ର ଭ୍ୟାଲୁ ଆମେ ପାଇଗଲା କେତେ? ମାଇନସ୍ 2। ଏହାର ସେକେଣ୍ଡ ପଦ ସହିତ ଏହାର ସେକେଣ୍ଡ ପଦ ହେବ। ତାର ଅର୍ଥ y plus 2 equal to ଆମେ କ'ଣ ଲେଖିପାରିବା? 5 ଲେଖିପାରିବା। y plus 2 equal to 5 ଲେଖିପାରିବା। ତାହେଲେ y equal to କ'ଣ ହେଇଯିବ? 5 ପ୍ଲସ୍ 2 ଆର ପଟକୁ ଗଲା, ଆମର କ'ଣ ହେଇଗଲା? ମାଇନସ୍ 2 ହେଇଗଲା। ତାହେଲେ y equal to ହେଇଗଲା କେତେ? y equal to ହେଇଗଲା 3। ଠିକ୍ ସେଇଭଳିଆ ଏହା ପ୍ରଥମ ପଦ ଦେଲା କେତେ? 2x plus 3, x equal to କିଏ ହେବ? 7 ହେଇଗଲା। 2x plus 3 equal to ହେଇଗଲା ଆମର 7। ତ 2x equal to କେତେ ହେବ? ଏ 3 ଆର ପଟକୁ ଗଲେ କ'ଣ ହେଇଗଲା ଆମର? ମାଇନସ୍ ହେଇଗଲା, 7 ମାଇନସ୍ 3। ତ 7 ମାଇନସ୍ 3 ଇକ୍ୱାଲ୍ ଟୁ ହେଇଗଲା ଆମର କେତେ? 4 ହେଇଗଲା। ତ x equal to ହେବ 4 ବାଇ 2 ଇକ୍ୱାଲ୍ ଟୁ କେତେ? 2। ତ x ର ଭ୍ୟାଲୁ ଏଇଠି ପାଇଲା 2। ତାପରେ y ର ଭ୍ୟାଲୁ ଆମେ କାଢ଼ିବା। ତ 3y minus 4 equal to ହେଇଗଲା କେତେ ଆମର? 5 ହେଇଗଲା। 3y minus 4 equal to ହେଲା କେତେ? 5। ତ 3y equal to ହେବ କେତେ? 5 ମାଇନସ୍ 4 ଆର ପଟକୁ ଗଲା, କ'ଣ ହେବ? ପ୍ଲସ୍ 4। 5 ପ୍ଲସ୍ 4 ଇକ୍ୱାଲ୍ ଟୁ ହେଲା କେତେ? 9 ହେଇଗଲା। 5 ପ୍ଲସ୍ 4 ଇକ୍ୱାଲ୍ ଟୁ ହେଲା ଆମର 9। ତ y equal to କ'ଣ ହେବ? 3 ଏଇଠି ଇଣ୍ଟୁ ଦେଇଛି, ଆର ପଟକୁ ଗଲେ କ'ଣ ହେବ? ବାଇ ହେବ, ଡିଭାଇଡ ହେଇଗଲା। ତ 9 ବାଇ 3 ଇକ୍ୱାଲ୍ ଟୁ ହେଇଗଲା କେତେ? 3। ତ x ର ଭ୍ୟାଲୁ ପାଇଲେ କେତେ? 2 ଏବଂ y ର ଭ୍ୟାଲୁ ପାଇଲା କେତେ? 3 ପାଇଲା। ତାପରେ ନେକ୍ସଟ ପ୍ରଶ୍ନ ହେଲା x square y square equal to କେତେ ହେଲା? 4 ଓ 9। ତ ୟାର ପ୍ରଥମ ପଦ x square equal to କେତେ ହେଲା? x square equal to ହେଇଗଲା 4। x square equal to ହେଲା କେତେ? 4। ଯଦି x square equal to 4 ହେଲା, x equal to କ'ଣ ହେବ? 4 ର ରୁଟ୍ ଓଭର ଇକ୍ୱାଲ୍ ଟୁ କେତେ? ପ୍ଲସ୍ ମାଇନସ୍ 2 ହେଇଯିବ। ପ୍ଲସ୍ 2 ବି ହେବ, ମାଇନସ୍ 2 ବି ହେବ। ଠିକ୍ ସେଇପରି y square equal to କ'ଣ ହେଇଯିବ? 9 ହେଇଗଲା। ତ y square equal to ଯଦି ଆମର 9 ହେଲା, ତ y equal to କ'ଣ ହେବ? y square equal to ଯଦି 9 ହେଇଗଲା, ତ y equal to ହେଲା 9 ର root over equal to plus minus 3 ହେଇଯିବ। ଠିକ୍ ଅଛି, ଯଦି ଭିଡ଼ିଓଟି ପସନ୍ଦ ଆସିଲା, ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରିବେ।